ມາ ເຂົາຕໍ່ລອງອັນນັ້ນ ຕົວນັ້ນເປັນຈຸດຢືນ. ບໍ່ເຂົ້າໃຈກໍບໍ່ຈຳເປັນເວົ້າ ບໍ່ຈຳເປັນເວົ້າ ບໍ່ຈຳເປັນຂຽນຕົວນີ້ອອກມາເດີ. ຟັງເອົາແລ້ວໃຫ້ໃຊ້ປັນຍາ. ລໍດູທ່ຽວໜ້າ ປະຊາຊົນຈະລົງຄະແນນສຽງໃຫ້ພັກໃດ ເພາະປະຊາຊົນຮູ້ການເມືອງມາກຂຶ້ນ. ໃຊ່ ລາວກໍເປັນສ່ວນໜຶ່ງທີ່ສ້າງຄວາມເຂົ້າໃຈທີ່ຄົນທີ່ເຂົ້າມາຟັງນີ້ ສ່ວນໜຶ່ງຄືກັນ. ເພາະວ່າທີ່ປະເທດໄທເປັນປະຊາທິປະໄຕລູກດຽວນີ້ ເຫັນບໍ່ ພັກປະຊາຊົນເຂົາເວົ້າ ພັກເພື່ອໄທເວົ້າ ປາກນີ້ເວົ້າໄດ້ວ່າ ອຳນວຍຄວາມສະດວກໃຫ້ນັກທ່ອງທ່ຽວມາ ຈັ່ງຊັ້ນຈັ່ງຊີ້ ດັອກເຕີນັ້ນເວົ້າ ລຸງກໍຟັງ. ຈຸດຕາຍເຈົ້າຮູ້ຈັກບໍ່ ນັກທ່ອງທ່ຽວເຂົາບໍ່ມານະ ເປັນຫຍັງເຂົາບໍ່ມາ? ຄວາມບໍ່ປອດໄພ ຄວາມບໍ່ໝັ້ນຄົງຂອງນັກທ່ອງທ່ຽວ ມາແລ້ວເອົາປຽບເອົາລັດເຂົາ. ເຂົາຊິມາຢູ່ 6 ເດືອນ ເຂົາກໍຢູ່ 6 ເດືອນ ເຂົາມີເງິນນະ. ແລ້ວເຈົ້າລະໄປຈຳກັດຄົນເຂົາ. ລຸງເບື່ອໜ້າກຽດຊັງຕອນນັ້ນແຫຼະ ກຽດຊັງຕອນວ່າໜັງສືກໍຂໍມາຖືກຕ້ອງ ອີ່ຫຍັງກໍຖືກຕ້ອງເບິດ ຈ່າຍເງິນ ກ່ອນຊິໄປຈ່າຍເງິນຜູ້ລະ 900 ດອນແຫຼະ ສອງຄົນຜົວເມຍ 1,800 ແຫຼະ ຊິໄປຢູ່ 6 ເດືອນຫັ້ນນະ. ໄປຮອດພຸ້ນ ຈົບ 6 ເດືອນ ຍັງມາໄໝເອົາອີກ 40,000 ບາດອີກ. ເຫັນແລ້ວບໍ່ ນັກການເມືອງເຫັນແລ້ວບໍ່ຕອນນີ້ນະ? ເອົາ ຊິເອົາເຈ້ຍ ເອົາຫຼັກຖານໃຫ້ກໍໄດ້ນີ້ນະ. ລັດຖະບານໄທເຫັນແລ້ວບໍ່ແບບນີ້ນະ? ຢາກເວົ້ານະນີ້ນະ ຢາກເວົ້ານະ. ຂ້ອຍຈ່າຍໃຫ້ທູດຢູ່ພີ້ນະ ສົ່ງໄປກະຊວງມະຫາດໄທນີ້ນະ 1,800 ໂດລານະ ຈ່າຍນະ. ຄ່າທຳນຽມ 1,800 ໂດລາໃດ໋. ໄດ້ອະນຸຍາດມາ 6 ເດືອນ ແຕ່ເຊື່ອງຊ້ອນເງື່ອນໄຂໄວ້ໃນຫັ້ນວ່າ 2 ເດືອນຕ້ອງອອກໄປນະ ແລະກັບເຂົ້າມາໃໝ່. ແມ່ນບ້າອີ່ຫຍັງ? ຄັນວ່າບໍ່ໄດ້ກໍວ່າບໍ່ໄດ້ ແລ້ວກໍແລ້ວຕົວະ. ຂ້ອຍກໍຊິບໍ່ໄດ້ຊື້ປີ້ຍົນຍາວປານນັ້ນເດ້. ເພາະວ່າການໄປເຂົາຕ້ອງຊື້ປີ້ຍົນລ່ວງໜ້າແມ່ນບໍ່ລະ? ຝາກໄປເຖິງລັດຖະບານແຕ່ລະລຸ້ນແດ່ ທະນະພອນ. ຝາກໄປແດ່ເລື່ອງນີ້ນະ ເລື່ອງນະໂຍບາຍໃໝ່ນີ້ ຝາກໄປເຖິງລັດຖະບານ ຝາກໄປເຖິງພັກການເມືອງໃໝ່ໆນີ້ນະ ຝາກໄປເຖິງພັກປະຊາຊົນ ຝາກໄປທາງພັກເພື່ອໄທ ຝາກໄປເຖິງພັກອະນຸທິນນີ້ນະ. ເຂົ້າເມືອງນີ້ ຖ້າເຂົາຈ່າຍເຈົ້າໄປແລ້ວນະ ເຂົາຂໍໄປທ່ຽວໄປຢູ່ພັກຜ່ອນ 6 ເດືອນ ເຂົາຈ່າຍໄປແລ້ວ 1,800 ໂດລານະ. ເຫັນບໍ່ລະ? ແມ່ນຄັບ ຜົມກໍບໍ່ພໍໃຈຄືກັນທີ່ຄົບກັບຈີນ. ໃຊ່ ຄົບກໍຄົບເລື່ອງການຄ້າໄດ້ ແຕ່ບໍ່ໄດ້ແມ່ນຄົບເລື່ອງການເມືອງ. ອັນນີ້ເພິ່ນໄປຄົບທາງການເມືອງ ເຫັນບໍ່? ໄປເອົາທ່າທີການເມືອງນຳຈີນພຸ້ນ. ນາງອຸ້ງອິງຫັ້ນນະ ອ່ານການເມືອງບໍ່ເປັນນະ. ເວົ້າແທ້ ພໍ່ກໍບໍ່ບອກ. ທີ່ປຶກສາພັດພາໄປທາງນັ້ນອີກ. ອັນເວົ້າແປນໆຊະເດີບາດນີ້ເດີ. ມັນເດັກນ້ອຍເກີນໄປ ເຈົ້າບໍ່ເຂົ້າໃຈການເມືອງຈີນມັນເປັນແນວໃດ. ເຈົ້າຕ້ອງສຶກສາວ່າຈີນມັນເປັນຫຍັງ ມັນໄດ້ສ້າງຫຍັງມາ ມັນມີຫຍັງມາ ເຈົ້າຕ້ອງເບິ່ງແມ. ຄັນຊິໄປຄ້າຂາຍກັບຈີນກໍຮູ້ແລ້ວວ່າຈີນມັນລະເມີດສິດທິມະນຸດ. ເງື່ອນໄຂຂອງໄທຄືຫຍັງ? ເງື່ອນໄຂຂອງຈີນຄືຫຍັງ? ກໍຕ້ອງເບິ່ງຕົວະ. ບໍ່ແມ່ນວ່າບໍ່ໃຫ້ຄ້າຂາຍເດ້. ຍົດສະນັນບໍ່ ຜູ້ໃໝ່ນີ້ນະ? ດອກເຕີ ຍົດສະນັນແມ່ນບໍ່ ຜູ້ໃໝ່ນີ້? ຝາກໄປເຖິງທຸກຄົນນັ້ນແຫຼະ. ອ້າວ ຄົນຕ່າງປະເທດໃຜຢາກໄປລະ? ຄືລຸງນີ້ ລະແຄະລະຄາຍໃຈມາຕັ້ງແຕ່ພຸ້ນແຫຼະ ກັບປະເທດໄທນີ້ນະ ເບື່ອເລີຍນະ. ຄຶດໄປຢາກໄປ ຄັນວ່າໄປໄທຍາມໃດ ໂອ້ຍ ຢ່າໄປມັນ ແມ່ເອີຍ ພໍ່ເອີຍ ຢ່າໄປ ຢ່າໄປ ມັນບໍ່ດີດອກ ມັນບໍ່ດີສຳລັບເຮົາດອກ ພຸ້ນນະ. ທັງໆທີ່ເຮົາມັກປະເທດໄທເດ້. ເຫັນບໍ່ລະ? ດັ່ງນັ້ນ ເຈົ້າໃຫ້ເຂົາເຊັນຈ່າຍໄປແລ້ວນະ ຂ້າພະເຈົ້າຈ່າຍໃບບິນກໍມີນີ້ ເຊັກກໍມີນີ້ ຂ້າພະເຈົ້າຈ່າຍມາສເຕີກາດ ມັນບອກເບິດນີ້ນະ 1,800 ໂດລານະ ຈ່າຍໄປກ່ອນນະ. ອັນນີ້ເວົ້າຕາມຄວາມຈິງເດີ. ມື້ນີ້ປະເດັນອື່ນນະ ແຕ່ມາເວົ້າໂຕນີ້ກ່ອນ. ອະນຸຍາດ, ໜັງສືກໍມາຈາກກະຊວງມະຫາດໄທ ອະນຸຍາດໃຫ້ເຂົ້າປະເທດ. ແຕ່ເຊື່ອງຊ້ອນຕົວນ້ອຍໆໄວ້ວ່າ 2 ເດືອນຕ້ອງອອກໄປແລ້ວກັບເຂົ້າມາໃໝ່. ແລ້ວຊິໃຫ້ຂ້ອຍອອກໄປໃສລະ? ໃຫ້ຂ້ອຍໄປອັນຊາຍແດນອັນສະແກ້ວຫັ້ນ, ໃຫ້ຂ້ອຍໄປຊາຍແດນອັນລາວຫັ້ນ ແລ້ວໄປເຊັນໜັງສືຈ້າງເຂົາຢູ່ຫັ້ນແຫຼະ ຈັ່ງນັ້ນບໍ? ໃຫ້ໄປຈ້າງແນວນັ້ນ. ຂ້ອຍນີ້ບໍ່ແມ່ນຄົນແບບນັ້ນເດ້. ບອກໃຫ້ເດີ ເພື່ອນ ອັນ ທະນະພອນ ບອກວ່າລຸງສຸດທາລາບອກ, ຄັນ ສສ ຢາກໄດ້ຍິນຄວາມຈິງ ມາເອົາຂໍ້ມູນນຳຂ້ອຍ, ມາເອົາໃບບິນນຳຂ້ອຍເດີ, ຊິເອົາໃຫ້, ຊິມອບໃຫ້, ເອົາໄປຍັດໃສ່ຕາເຈົ້າໜ້າທີ່ຫັ້ນ. ເອົາເງິນຂ້ອຍ 40,000 ບາດນະ, ໂມງສຸດທ້າຍຕອນໃນສະໜາມບິນກັກຂ້ອຍໄວ້ 2 ຊົ່ວໂມງນະ, ຢາກໄດ້ເງິນຂ້ອຍເທົ່ານັ້ນນະ. ປະເທດໄທເດ້ນີ້ນະ. ເມຍຂ້ອຍລາວເບື່ອຂະໜາດ, ເບື່ອປະເທດໄທນະ. ເປັນຫຍັງຈັ່ງເບື່ອ? ກໍເອົາເງິນລາວ. ຂ້ອຍກໍເຂົ້າໃຈເມຍຂ້ອຍຢູ່ໃດ໋. ບໍ່ໄດ້ເຮັດຫຍັງ ມາໄໝເອົາເງິນກັນ 40,000, ຜິດກົດໝາຍກໍບໍ່ໄດ້ຜິດ. ນີ້ຂ້ອຍເກັບໄວ້ເບິດໜັງສືນີ້, ໃບບິນກໍມີ. ຍັດຂໍ້ຫາວ່າຢູ່ເກີນກຳນົດວ່າຊັ້ນ. ອ້າວ ກູຂໍແມ່ມຶງໄປຢູ່ 6 ເດືອນ, ກູເກີນກຳນົດບ່ອນໃດ? ປີ້ຍົນກໍສົ່ງໄປໃຫ້, ສົ່ງກັອບປີ້ປີ້ຍົນໄປໃຫ້ໄດ້, ຂໍໜັງສືກໍໄດ້. ຖ້ຽວບິນໄປຢູ່ໃນ ໃຜປະກັນ? ໜັງສືປະກັນກໍມີອີກ, ມີລູກສາວຢູ່ເມືອງໄທປະກັນອີກໃດ໋. ຮັບຮອງທຸກຢ່າງ ໄມ່ໃຫ້ພໍ່ຜົມ, ພໍ່ຜົມມາໄມ່ໃຫ້ທຸກໄມ່ໃຫ້ຈົນ, ມີກິນມີຢາກ ມີຢູ່ມີໃຊ້, ເຂົາຮັບປະກັນມາ. ເຂົ້າໃຈບໍ່ເລື່ອງນີ້ນະ? ຄົນໄທຕ້ອງເຂົ້າໃຈວ່າມັນມີອະໄລເກີດຂຶ້ນນີ້. ຮູ້ຈັກແຫຼະ ຕ້ອງໄດ້ເວົ້າໃຫ້ເຂົ້າໃຈໄດ໋. ຂໍໂທດເດີ ຄັນເວົ້າເຖິງເມືອງໄທນະ, ແຕ່ວ່າມັນເກີດແບບນີ້ກັບຂ້ອຍອີ່ຫຼີນີ້ນະ. ແລ້ວບັດໂຕເຈັກ ໂຕຈີນ ໂຕຝຣັ່ງທີ່ເຂົາຖືກເລີຍນະ, ເຂົາຊິຢາກມາບໍ່ລະ? ເຂົາກໍຫຼາບແຫຼະ. ເຈົ້າບິນ ນົກມັນບິນມາຈັບຕົ້ນໄມ້, ເຈົ້າໄປຫຼົກຂົນມັນອອກ ຫຼົກປີກມັນອອກ, ມັນຊິມາອີກຫວາ? ແລ້ວເຈົ້າຊິບອກ ເອີຍ ນັກທ່ອງທ່ຽວທຳໄມມັນໄມ່ມາ? ໂຮງແຮມກໍຊົບເຊົາ, ທີ່ນີ້ກໍຊົບເຊົາ. ໄປເອົາຈີນມາ, ເພິ່ນວ່າຈີນມັນມາ, ຈີນມັນມາ, ນັກທ່ອງທ່ຽວຈີນມັນນັກທ່ອງທ່ຽວຂີ້ທຸກເດ້. ມັນບໍ່ແມ່ນມີເງິນດົກຄືພວກຂ້າພະເຈົ້າເດ້. ນັກທ່ອງທ່ຽວຈີນມັນມາ ມັນສູນຫຼຽນເດ້. ມາແລ້ວມັນຂີ້ໃສ່ພ້ອມເດ້. ນີ້ ແມ່ນບໍ່ມາມ່າ? ຝາກເດີ, ຝາກເຖິງພັກປະຊາຊົນ, ຝາກເຖິງພັກເພື່ອໄທ, ຝາກເຖິງພັກ ມີສັງ ພັກອະນຸທິນນີ້ນະ, ລືມອີກແລ້ວ. ຝາກເຖິງທຸກພັກນັ້ນແຫຼະ ວ່າລຸງສຸນທະລາເວົ້າຈິງອັນນີ້ນະ, ຄວາມຈິງອອກຈາກປາກນີ້. ຂ້ອຍເວົ້າແບບບໍ່ອາຍໂລດ, ມັນແມ່ນຄວາມຈິງ. ບາງຄົນບອກໃຫ້ຂ້ອຍຟ້ອງຜູ້ນັ້ນຟ້ອງຜູ້ນີ້, ຊິຟ້ອງຜູ້ໃດ? ຂ້ອຍຊິຟ້ອງຜູ້ໃດ? ຟ້ອງໂຕໄກ່ໂຕໝູບໍ? ຟ້ອງຜູ້ໃດ? ເຮັດກັບຂ້ອຍຢູ່ເດີ່ນຍົນນະ, ນາທີສຸດທ້າຍນະ, ຂ້ອຍຫຼາບເລີຍນະ. ທັງໆທີ່ເຮົາໄປຈ່າຍເງິນ, ຈ່າຍບ້ານຈ່າຍເຮືອນ, ໃຊ້ຈ່າຍເກືອບວ່າເດືອນລະ 100,000 ບາດ, ທັງເຈັບທັງເໝັນ. ຈ້າງວີຊາເຂົ້າໄປ 900 ໂດລາ. ຄັນຂ້ອຍຢາກໄປແບບ 2 ເດືອນນະ, ຂ້ອຍຊິໄປວີຊາມັນເມື່ອຍພີສັງເດ້. ໄປແລ້ວກໍໄປຕໍ່, ເຮົາຈ້າງ 900 ໂດລາ, 900 ບາດ, 1,000 ບາດ, ຈ້າງເອົາໃນຊາຍແດນນະນະ, ເຊັນໃຫ້ຂ້ອຍແດ່ວ່າຂ້ອຍອອກໄປແລ້ວນີ້. ບໍ່ໄດ້ອອກ, ໄປຢຽບເບື້ອງນັ້ນກໍບໍ່ໄດ້ໄປນະ. ໂຕມ້າເພິ່ນແລ່ນເດ້, ແລ່ນຕາມແຄມຊາຍແດນ, ແລ່ນເຊັນໜັງສື, ແລ່ນໄປຫາຕຳຫຼວດ, ເພິ່ນໃຫຍ່ຕົວໃນສະແກ້ວຫັ້ນນະ. ບັກສະແຕັກເງິນຢູ່ໃນສະແກ້ວໃຫຍ່ຄືຫຍັງນີ້, ຂ້ອຍໄປເຫັນແລ້ວ. ຖ້າໃຫຍ່ຂະໜາດ, ຕມ ຢູ່ສະແກ້ວເດີ, ບອກໃຫ້ເດີ. ກິນເງິນທັງນັ້ນແຫຼະຢູ່ຫັ້ນນະ, ປາບໃຫ້ແດ່, ພັກປະຊາຊົນມາກວາດລ້າງໃຫ້ແດ່. ໄປບອກເດີ ນ້ອງທະນະພອນ, ບອກພັກປະຊາຊົນ, ບອກພັກເພື່ອໄທ, ກວາດລ້າງໃຫ້ແດ່ໃນສະແກ້ວຫັ້ນນະ, ພວກ ຕມ ອັນນັ້ນນະ. ເກີນມັນຊິເວົ້າຊະ. ດີກໍດີ, ແຕ່ມັນເກີດແບບນັ້ນແລ້ວ ມັນກໍເສຍຫາຍເບິດເນາະ. ລັດຖະມົນຕີຫຍັງກໍຢ່າ, ຄັນເຈົ້າບໍ່ໄປເວົ້າເລື່ອງລັດຖະບານນະ, ເຈົ້າໄປເວົ້າແຕ່ລັດຖະມົນຕີດີ, ລັດຖະມົນຕີບໍ່ດີບໍ່ເອົາ, ມັນຕ້ອງເປັນເອກະພາບກັນເບິດ. ແນວຄໍຣັບຊັນໄດ໋ນີ້, ມັນຄໍຣັບຊັນໄດ໋ ນ້ອງທະນະພອນ. ທີ່ລຸງເວົ້ານີ້ແມ່ນການຄໍຣັບຊັນ. ການຜິດກົດໝາຍເດ້ ມັນຜິດກົດໝາຍເດ້ ໄປເອົາເງິນນັກທ່ອງທ່ຽວຫັ້ນນະ. ເຂົາຂໍອະນຸຍາດມາ 6 ເດືອນ. ອາເມລິກາເຈົ້າໄປຢູ່ 10 ປີ ກໍຊິບໍ່ໄໝຈັກໝື່ນຈັກແສນບໍ? ຄົນໄທມາຢູ່ອາເມລິກາຜິດກົດໝາຍ ທີ່ເຂົາໄລ່ຈັບຢູ່ຄູ່ມື້ນີ້ນະ ຄົນລາວ ຄົນໄທ ຄົນອີ່ສັງເຂົາໄລ່ຈັບ ເຂົາບໍ່ໄດ້ເອົາໄດ້ເງິນນະ. ສະນັ້ນເຂົາຍັງເອົາປີ້ຍົນ ຈ່າຍປີ້ຍົນໃຫ້ສົ່ງກັບອີກເດ້. ເຂົາບໍ່ໄດ້ເອົາເງິນ ນ້ອງທະນະພອນ ເຂົາບໍ່ໄດ້ໄໝ ອາເມລິກາບໍ່ໄດ້ໄໝ. ຢູ່ 10 ປີກໍບໍ່ໄດ້ໄໝ ເຂົາໄປໄໝຄືໄທ ລວຍຕາຍຕິ. ອາເມລິກາເຂົາບໍ່ໄດ້ໄໝ ຢ່າໄປດ່າເຂົາເດີ. ຄົນໄທກໍດ່າເຂົາ ຊ່ອງຕ່າງໆກໍດ່າເຂົາ ວ່າເຂົາໄລ່ຈັບພວກນັ້ນ. ເຈົ້າມາຢູ່ຜິດກົດໝາຍ 10 ປີ 20 ປີ ເກີດລູກເກີດເຕົ້າຢູ່ນີ້ ແຫ່ກັນມາຄ້າຢາເສບຕິດ ເຂົາກໍຈັບເມືອຕົວະ ມາແລ້ວມາກໍ່ຄວາມວຸ່ນວາຍ. ນີ້ ມັນເປັນແບບນີ້ ກໍຍັງໄປວິພາກວິຈານເຂົາ ຂະໜາດເຂົາບໍ່ໄດ້ເອົາເງິນນັ້ນ. ອັນນີ້ປະເທດໄທນະ ຄົນມາຖືພາສປອດມານີ້ ນີ້ ເອົາພາສປອດມາໃຫ້ເບິ່ງ ນີ້ ພາສປອດນີ້ນະ ເອົາພາສປອດມານະ ນີ້ ພາສປອດນະ ເຫັນບໍ່ລະ? ກັກພາສປອດໄວ້ ຍົນຊິຂຶ້ນກໍບໍ່ໃຫ້ເງິນ ບໍ່ໃຫ້ໄປ ຍັງ 30 ນາທີຈັ່ງຄ່ອຍປ່ອຍ ເອົາເງິນກ່ອນ ນີ້ ມັນເປັນຫຍັງອັນນັ້ນ ມັນແມ່ນຫຍັງ? ແມ່ນມີແຕ່ຈ່າຍປີ້ຍົນ ເອົາເງິນໄກ້. ການາດານີ້ເຂົາຈັບຄົນນະ ກໍຈັບສົ່ງໂລດ. ມີຄົນໄທມາເຮັດວຽກຢູ່ສວນນັ້ນນີ້ຢູ່ 10 ປີ ເຂົາກໍເຮັດໜັງສື. ຂ້າພະເຈົ້ານີ້ພາໄປເຊັນນຳຕຳຫຼວດແຕ່ລະມື້ນະ ແຕ່ລະເທື່ອນະ ເດືອນໜຶ່ງໄປເຊັນເທື່ອໜຶ່ງ ໄປເຊັນແຈ້ງວ່າເຈົ້າຢູ່ໃສ ໄປເກັບໝາກໄມ້. ອັນນີ້ຄົນໄທເດີ ພີ່ນ້ອງຄົນໄທເດີ. ລາວເປັນອະດີດຜູ້ວ່າ ບໍ່ແມ່ນຜູ້ວ່າ ອະດີດນາຍອຳເພີ ລາວເຄີຍເປັນອະດີດນາຍອຳເພີ ລາວມາເຮັດວຽກ ທຸກເດືອນຕ້ອງໄປແຈ້ງຕຳຫຼວດວ່າຢູ່ໃສ ບໍ່ໄດ້ກໍ່ຄະດີບໍ່ ບໍ່ໄດ້ເຮັດຫຍັງບໍ່ ແຈ້ງຊື່ໆ. ເຂົາບໍ່ໄດ້ເອົາຈັກກີບ ບໍ່ໄດ້ເອົາຈັກບາດເດ້. ບັດເມືອເຂົາກໍຊື້ປີ້ຍົນໃຫ້ລາວເມືອສົ່ງຮອດເມືອງໄທ. ເມືອ ບໍ່ໄດ້ເປັນໂທດເປັນໂພຍຫຍັງ ບໍ່ໄດ້ເສຍພາສີ ບໍ່ໄດ້ຖືກປັບໃໝອີ່ຫຍັງ. ການເຂົາກໍເຊັນໜັງສືໃຫ້ແຕ່ລະເດືອນ ແຈ້ງໃຫ້ລາວໄປເຮັດການ ໃຫ້ໄດ້ມີເງິນໃຊ້ໄດ໋. ທຸກ 30 ວັນມາແຈ້ງໜັງສືວ່າໄດ້ໄປເຮັດຢູ່ສວນນັ້ນສວນນີ້ ໄດ້ເງິນ ລາຍໄດ້ກໍແຈ້ງໃຫ້ເຂົາຮູ້. ເຂົາກໍບໍ່ໄດ້ເອົາພາສີ ບໍ່ໄດ້ເອົາພາສີຫຍັງນຳ. ມີແຕ່ວ່າລາວຕ້ອງມີເງິນຊາວເຮືອນ ລາວຕ້ອງມີເງິນກິນ. ອັນນີ້ມັນມີມະນຸດສະທຳໃນນີ້ໄດ໋. ອອກບັດໃຫ້ເຈົ້າເຮັດວຽກ ເພື່ອເຈົ້າໄດ້ກິນໄດ້ຢູ່ໃນໄລຍະລໍຄອຍສົ່ງກັບ. ຮອດມື້ເຂົາກໍບອກໃຫ້ເຈົ້າມາຂຶ້ນຍົນເດີ. ຫັ້ນ ເຂົາບໍ່ໄດ້ມາຈັບເອົາດອກ ເຂົາບອກໃຫ້ມາຂຶ້ນຍົນ. ຄັນບໍ່ມາຂຶ້ນຍົນ ເຂົາຊິຈັບເອົາ. ການາດາເຂົາເຮັດມີມະນຸດສະທຳໄດ໋. ເວົ້າໃຫ້ຟັງຈັ່ງຊີ້ແຫຼະ. ບາດນີ້ມາເວົ້າເລື່ອງອີຣານ. ມີຈິງເດີ ໜັງສືເດີ ນ້ອງທະນະພອນ. ເຈົ້າໄປແຈ້ງໃຫ້ອ້າຍແດ່. ແຈ້ງເລື່ອງທີ່ລຸງເວົ້ານີ້ ອ້າຍເວົ້ານີ້ນະ. ແຈ້ງຫົວໜ້າປະຊາຊົນ ແຈ້ງສາມພັກນີ້ແຫຼະ ວ່າມັນເປັນແບບນີ້ອີ່ຫຼີ ຕມ ນະ. ມັນບໍ່ແມ່ນນັກທ່ອງທ່ຽວທຳມະດາເດ້ ຄືລຸງນີ້ນະ. ນັກທ່ອງທ່ຽວຊັ້ນຍອດໄດ໋. ນັກທ່ອງທ່ຽວມາຈ່າຍເງິນເສີຍໆນີ້ນະ. ມາຊື້ ມາກິນ ມາຈ່າຍ ຈ່າຍຄ່າເຊົ່າບ້ານກໍບໍ່ແມ່ນງ່າຍໄດ໋. ຈ່າຍຄ່າກິນ ຈ່າຍຄ່າລົດ ເຊົ່າລົດ ເຊົ່າບ້ານ ໃຊ້ສອຍແຕ່ລະມື້. ຈ່າຍຄ່າໂທລະສັບ ລຸງຊື້ນີ້ 1,500 ໂດລາ ບັດໜຶ່ງ ບັດໜຶ່ງ ສອງຜົວເມຍ 3,000 ໂດລາ 3,000 ບາດ. ເມຍ 1,500 ຜົວ 1,500 ຈ່າຍຄ່າບັດໂທລະສັບ ບັດອິນເຕີເນັດ. ເຫັນບໍ່ລະ?